ຜົມ ສະຫວັດດີຄັບ ບ່າວຫຼັງ ສະຫວັດດີຄັບຜົມ. ຄັບ ສະຫວັດດີຄັບ FC ບ່າວຕົ້ນ ເບິດສູ່ຜູ້ສູ່ຄົນ ສະຫວັດດີຄັບຜົມ. ມື້ນີ້ເຮົາກໍນັ່ງຢູ່ໃນຂ້າງຖະໜົນເນາະທຸກຄົນ. ແມ່ນ ຂ້າງຖະໜົນ ແມ່ນ ຄື ແມ່ນ ນີ້ຄືປະເທດໄທທຸກຄົນ. ອັນນີ້ຄືກາງຄືນເດີທຸກຄົນ ບໍ່ແມ່ນກາງເວັນເດີ ກາງຄືນເນາະ. ກາງຄືນ ຄືປະເທດໄທນ້ຳໄຫຼໄຟສະຫວ່າງເນາະ. ແມ່ນ ຄືອັນ ບ່າວຕົ້ນຢາກໃຫ້ບ່າວຫຼັງເບິ່ງຄລິບນີ້ເດີ. ນີ້ເບິ່ງຄລິບນີ້. ຕົວຮຽບຮ້ອຍ ພ້ອມທຸກວິນາທີ 24 ຊົ່ວໂມງ. ເອີຍ ໄອ້ຜູ້ກອງກອງທັບທະຫານໄທ ແລ້ວ ໄອ້ພວກທະຫານໄທທັງຫຼາຍ ວັນນີ້ ກູມີຄຳຖາມສາມຂໍ້ ໃຫ້ມຶງຕອບກັບກູ. ຂໍ້ທີໜຶ່ງ ປາສາດຕາມອນທົມກໍ່ສ້າງວັນໄຫນ? ວັນທີເທົ່າໃດ? ວັນທີເທົ່າໃດ? ເດືອນໄຫນ? ແລ້ວ ພ.ສ. ໄຫນ? ມຶງຕອບມາດຽວນີ້ ຕອບມາເລີຍນະ ຢ່າອຶອະນະ ດຽວກູຕອບແມ່ງເລີຍສັດ. ຂໍ້ທີສອງ ທຳໄມມຶງຊອບເອົາຂອງຄົນອື່ນມາເປັນຂອງຕົວເອງ ທີ່ຕົວຂອງພວກມຶງໄມ່ມີ? ທຳໄມ? ຕອບມາ ທຳໄມ? ຕອບມາ. ແລະຂໍ້ທີສາມ ກູຢາກຈະບອກມຶງວ່າ ພໍ່ແມ່ມຶງອະ ມາກໍ່ສ້າງປາສາດຕາມອນທົມອະ ຢູ່ໃນປະເທດຂອງກູຕອນໄຫນສັດ? ກູຖາມມຶງເລີຍ. ປາສາດຕາມອນທົມຢູ່ໃນແຜ່ນດິນຂອງກູ ຢູ່ໃນປະເທດຂອງກູ ປະເທດກຳປູຊາ ແຄມໂບເດຍ. ມຶງຮູ້ຈັກໄໝເນຍ ແຄມໂບເດຍເນຍ? ຮູ້ຈັກໄໝເນຍ? ຮູ້ຈັກໄໝ ສັດ? ມຶງເອົາອະໄລມາຄິດ? ກູຖາມພວກມຶງເດ້. ມຶງໃຊ້ສະໝອງບ້າງ ມຶງໃຊ້ສະໝອງບ້າງ. ມຶງໃຊ້ສະໝອງຄວາຍກໍຍັງດີ ມຶງໃຊ້ສະໝອງຄວາຍກໍຍັງດີ ແຕ່ຢ່າມາກິນຂີ້ໃຊ້ສະໝອງໝາ ແຕ່ຢ່າມາກິນຂີ້ໃຊ້ສະໝອງໝາ ກູບອກໃຫ້. ຕອບກູດ້ວຍສັດ ຕອບກູດ້ວຍສັດ. ແຄ່ນີ້ນະ ກູຕຽມຕົວຮຽບຮ້ອຍ ກູຕຽມຕົວຮຽບຮ້ອຍ ພ້ອມທຸກວິນາທີ 24 ຊົ່ວໂມງ. ສັດ ເຈົ້າວ່າທະຫານປະເທດໃດເອົາ? ບໍ່ຮູ້ແລ້ວ ເຈົ້າປະເທດຫຍັງເນາະ ເສື້ອແບບນີ້. ບໍ່ແມ່ນຕິທະຫານລາວ? ບໍ່ແມ່ນໄດ້ທະຫານລາວ. ທະຫານລາວບໍ່ແມ່ນໃສ່ເສື້ອແບບນີ້ບໍ່? ບໍ່ ບໍ່ ບໍ່ແມ່ນທະຫານມາເລຕິ? ທະຫານມາເລກໍບໍ່ແມ່ນ ບໍ່ແມ່ນ ບໍ່ແມ່ນແບບນີ້. ທະຫານອິນໂດ? ທະຫານມຽນມາ? ທະຫານມຽນມາ ບໍ່ແມ່ນນະ. ຊິແມ່ນໄດ້ຈັ່ງໃດ? ໂອ້ ໜ້າເອີຍ ນີ້ຄືທະຫານກຳປູຊາເນາະ ກຳປູຊາ ແຄມໂບເດຍຫັ້ນແຫຼະ. ຊື່ອັນໃສ່ຊຸດແບບນີ້ນະ. ທະຫານແຄມໂບເດຍ ທະຫານກຳປູຊາ. ອັນນີ້ໜ່ວຍລົບພິເສດນະ. ໂອ້ ໜ່ວຍລົບພິເສດກຳປູຊາ. ໂອ້ ຄືວ່າທ້າທາຍທະຫານໄທ. ທ້າທາຍແບບວ່າແມ່ທັບໄທນະ. ທ້າທາຍ. ບ່າວຕົ້ນເຊື່ອເລີຍວ່າ ຖ້າວ່າເຈົ້າໜ້າທີ່ຝ່າຍໄທເພິ່ນເຫັນຄລິບນີ້ນະ ເດືອດແລ້ວນະ. ໂຍ່ ເດືອດແລ້ວນະ. ແນວມັນແລ້ວ. ເດືອດແລ້ວນະ. ຄືວ່າຄົນຄົນດຽວມີສາມປະເທດ ຂະເໝນ ກຳປູຊາ ແຄມໂບເດຍ. ຄືມີຫຼາຍແທ້? ຄືມີຫຼາຍແທ້ ອັນຊື່ປະເທດນະ? ອໍ ບ້ານເຮົາຄືລາວຢ່າງດຽວເນາະ. ລາວຢ່າງດຽວບ້ານເຮົານະ. ຄືໄທກັບໄທແລນນະ. ໄທແລນຢ່າງດຽວ. ຄືບ້ານເພິ່ນນັ້ນ ຂະເໝນ ກຳປູຊາ ແຄມໂບເດຍ. ກຳປູເຈຍກໍແມ່ນບໍ່? ກຳປູເຈຍກໍແມ່ນອີກ ສີ່ ປ້າ ຄືມີຫຼາຍຊື່ເດບ້ານເນາະ ມີຫຼາຍຊື່ເລີຍປະເທດເພິ່ນນະ. ໂອ້ ຄືວ່າທ້າທາຍທະຫານໄທວ່າພ້ອມສະເໝີວ່າ ພ້ອມສະເໝີທີ່ວ່າ ໄທຊິມາລົບກັບເພິ່ນນີ້ບໍ? ແມ່ນ ຄື ໂອ້ຍ ບ່າວຕົ້ນຄືວ່າ ບ່າວຕົ້ນເຊື່ອນະວ່າ ຄົນໄທເພິ່ນມີເຫດຜົນພໍເນາະ ເພິ່ນມີເຫດຜົນພໍ ເພິ່ນແບບບໍ່ລັງແກ ແບບວ່າ ຜູ້ໃຫຍ່ນະ ຈະໄມ່ລັງແກເດັກ. ໂອ້ ຜູ້ໃຫຍ່ຈະໄມ່ລັງແກເດັກ. ບໍ? ແມ່ນ ຄືວ່າ ເອົາ ສົມມຸດວ່າ ຖ້າວ່າເນາະ ຖ້າວ່າໄທມີເລື່ອງກັບບ້ານເຮົາ ເພິ່ນກໍຊິພິຈາລະນາເດ້ ເພາະວ່າປະເທດໄທເປັນປະເທດທີ່ໃຫຍ່ກວ່າ ກອງກຳລັງພົນກໍໃຫຍ່ກວ່າ. ແມ່ນ ເພາະສະນັ້ນເພິ່ນຈຶ່ງບໍ່ລັງແກເດັກ. ແມ່ນ ເອົາເຫດຜົນມາເວົ້າກັນ. ຄືຜູ້ໃຫຍ່ນີ້ຊິໄປຕົບເດັກໄດ້ບໍ? ບໍ່ໄດ້ແລ້ວ. ມັນຕ້ອງແບບ ມັນຕ້ອງແບບວ່າເວດເທົ່າກັນ ຍັງຕົບກັນໄດ້ ເວດເທົ່າກັນ. ແນວມັນແຫຼະ ຂະໜາດມວຍເຂົາຍັງເອົາປ້ອນສ່ຳກັນ. ຄືຜູ້ຊາຍນີ້ຊິໄປຕົບຜູ້ຍິງໄດ້ບໍ? ບໍ່ໄດ້ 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 ຖືກປະນາມເລີຍອະ. ໂອ້ ເພາະສະນັ້ນແລ້ວ ບ່າວຕົ້ນເຫັນ ບ່າວຕົ້ນຄິດວ່າພີ່ນ້ອງໄທເພິ່ນເຫັນຄລິບນີ້ນະທຸກຄົນ ເພິ່ນເດືອດນະ ແຕ່ວ່າບ່າວຕົ້ນເຊື່ອເລີຍວ່າເພິ່ນກໍມີເຫດຜົນພໍທຸກຄົນ. ເພິ່ນມີເຫດຜົນພໍ ເພິ່ນແບບວ່າບໍ່ລົດໄປໂຕລົງໄປຕ່ຳໆດອກເນາະ ບໍ່ລົດໂຕລົງໄປຕ່ຳໆ ຄືວ່າຢາກໃຫ້ເນາະ ຢາກໃຫ້ທາງກຳປູເຈຍຜູ້ນີ້ກໍຄືວ່າຖືກເພັ່ງເລັງແຫຼະ ຖືກຈັບຕາມອງແຫຼະ. ໂອ້ ແລກໆກໍຄືເຂົ້າມາປະເທດໄທບໍ່ໄດ້ແລ້ວລະ ຜູ້ນີ້ ເຂົ້າມາປະເທດ ເຂົ້າມາປະເທດໄທບໍ່ໄດ້ແລ້ວ. ເຈົ້າເຂົ້າມາປະເທດໄທນີ້ເຈົ້າເສັດໂລດແມ່ນບໍ່? ຄືວ່າເຈີມວຍໄທອະ ເຂົ້າມາປະເທດໄທຕ້ອງເຈີມວຍໄທອະເນາະ. ໂອ້ ບໍ່ໄດ້ເຈີທະຫານກໍຕ້ອງເຈີມວຍໄທອະ. ໂອ້ ຕ້ອງເຈີມວຍໄທອະ. ເພິ່ນຊິຫຼິ້ນ ເຂົາຊິຫຼິ້ນເພິ່ນນັ້ນແຫຼະ. ເຈີມວຍໄທນະ ຄືເຮົາສັງເກດເຫັນແບບກຸ່ມແກ້ງມຽນມາເນາະ ແກ້ງ RUK ເນາະ. ໂອ້ ຄືວ່າເຂົາຕາມລ່າ ຈົນບໍ່ເຫັນຮອດສົນແລ້ວ ຈົນບໍ່ເຫັນຮອດແກ້ງແລ້ວ. ໂອ້ ແຕ່ກີ້ດັງອີ່ຫຼີໄດ໋ ແກ້ງອັນນັ້ນດັງ RUK ນຳໂລກໂຊຊຽວນີ້ເຕັມ ຄືນ້ອງແກ້ມ ແກ້ງ RUK. ແກ້ງ RUK ນີ້ ຄືວ່າດັງແຕ່ກ່ອນເນາະ ຕອນນີ້ກໍຄືບໍ່ເຫັນ ຫາຍສາບສູນແລ້ວ. ຫາຍສາບສູນແລ້ວ ບໍ່ມີແລ້ວ. ແຕ່ກໍ ບໍ່ມີ. ນາຍທະຫານກຳປູເຈຍຄົນນີ້ກໍ ບ່າວຕົ້ນເຊື່ອເລີຍວ່າຖືກເພັ່ງເລັງແນ່ນອນ ຖ້າເຂົ້າມາປະເທດໄທມື້ໃດ ບໍ່ຖືກທະຫານກໍຕ້ອງເຈີມວຍໄທອະ. ໂຢ ເສັດແລ້ວເຈົ້າ. ໝາດເທົາເຂົ້າສອກອະ ໝາດເທົາເຂົ້າສອກອະ. ຄືແບບ ຄືອອກມາທ້າແບບນີ້ຫັ້ນນະທຸກຄົນ. ພ້ອມວ່າດ່າງົວດ່າຄວາຍແບບນີ້ແຮງບໍ່ມັກເນາະ ຄືວ່າເອົາຂີ້ໄປທຳສະໝອງນີ້ ຄືແຮງບໍ່ມັກ. ບ່າວຕົ້ນຢາກຖາມທະຫານກຳປູເຈຍຄົນນີ້ວ່າ ປະເທດໃດທີ່ເອົາຂີ້ເຮັດສະໝອງ? ເອົາ ເນາະ ມັນບໍ່ມີແລ້ວ. ປະເທດໃດທີ່ເອົາຂີ້ເຮັດສະໝອງ? ຖ້າຄິດວ່າຄົນໄທເອົາຂີ້ເຮັດສະໝອງນີ້ ບ່າວຕົ້ນໃຫ້ເບິ່ງ ອັນນີ້ຄືກາງຄືນເດ້ນີ້. ກາງຄືນນີ້ນ້ຳໄຫຼໄຟສະຫວ່າງທຸກຄົນ ປະເທດທີ່ເຂົາຈະເລີນແລ້ວທຸກຄົນ ໃຫ້ຕັດສິນເອົາເອງວ່າເຂົາເອົາອະໄລທຳສະໝອງເນາະ. ນີ້ ໃຫ້ຄິດເອົາເອງວ່າ ຖ້າປະເທດກຳປູເຈຍ ແລະ ເອົາຫຍັງເຮັດສະໝອງ ຄືຄົນກຳປູເຈຍເຕັມຢູ່ໃນປະເທດໄທ. ຄືບໍ່ໄດ້ສ້າງງານ ບໍ່ໄດ້ສ້າງເສດຖະກິດ ບໍ່ໄດ້ສ້າງແບບວ່າຄວາມຈະເລີນໃຫ້ບ້ານຕົວເອງເລີຍທຸກຄົນ ເທົ່າທີ່ຄວນເນາະ. ຄືປະເທດໄທ ວ່າປະເທດໄທໂງ່ ນາຍທະຫານຄົນນີ້ບອກວ່າປະເທດໄທໂງ່ ກໍເບິ່ງແດ່ບ້ານເພິ່ນ ນ້ຳໄຫຼໄຟສະຫວ່າງ. ຂ້ອຍຖາມເຈົ້າແດ່ວ່າ ເຈົ້າມາຢູ່ກຸງເທບ ຢູ່ຫ້ອງເຈົ້ານີ້ ເຈົ້າເຄີຍໄຟດັບຢູ່ບໍ່? ບໍ່ເຄີຍແລ້ວ. ນ້ຳປະປາບໍ່ເຄີຍມາບໍ່? ບໍ່ເຄີຍ ມີແຕ່ ຄືມາຕະຫຼອດ. ມາຕະຫຼອດ. ນີ້ແຫຼະເຂົາຮ້ອງວ່ານ້ຳໄຫຼໄຟສະຫວ່າງທຸກຄົນ. ແມ່ນ ນ້ຳໄຫຼໄຟສະຫວ່າງທີ່ແທ້ຈິງອະ. ແມ່ນໆ. ບໍ່ແມ່ນວ່າຊິໄຟດັບ 4-5 ມື້ ນ້ຳປະປາ 2 ມື້ໄຫຼເທື່ອໜຶ່ງ ບໍ່ແມ່ນເດ້. ອັນນີ້ຄືມາຕະຫຼອດນະ. ບ່າວຕົ້ນ ມາຕະຫຼອດ. ບ່າວຕົ້ນຢູ່ຮ້ານໝູນີ້ເນາະທຸກຄົນ ຢູ່ຮ້ານໝູນີ້ ຄືໄຟຟ້າບໍ່ເຄີຍດັບນະ. ດັບກໍບໍ່ເກີນ 1 ນາທີອະ. 20 ວິອະ ໄຟຕັດ ມາແລ້ວ ໄຟຕັດມາແລ້ວ. ໂອ້ໂຫ ຖ້າດັບເຄິ່ງຊົ່ວໂມງນີ້ຖືກດ່າເລະໂລດທຸກຄົນ. ໂຢ ແມ່ນ. ນີ້ຄືບ້ານເພິ່ນທີ່ເພິ່ນພັດທະນາທຸກຄົນເນາະ. ບ່າວຕົ້ນກໍເຊື່ອເລີຍວ່າ ໂອ້ ນາຍທະຫານຄົນນີ້ກໍຢູ່ຍາກນະທຸກຄົນເນາະ ອອກມາເວົ້າແບບນີ້ເນາະ. ເອົ້າ ທຸກຄົນເນາະ ສຳລັບຄລິບນີ້ເນາະ ບ່າວຕົ້ນກໍຊິອອກມາສະແດງຄວາມຄິດຄວາມເຫັນແຕ່ພຽງເທົ່ານີ້ເນາະ. ກໍຝາກເປັນກຳລັງໃຈໃຫ້ເຈົ້າໜ້າທີ່ທຸກໆຄົນທີ່ປະຕິບັດໜ້າທີ່ຕາມແນວຊາຍແດນເນາະທຸກຄົນ. ບ່າວຕົ້ນກໍເປັນໃນນາມແຮງງານລາວຄົນໜຶ່ງເນາະ. ຄັບ. ບ່າວຕົ້ນກັບບ່າວຫຼັງນັ່ງຢູ່ນີ້ກໍຄືພື້ນແຜ່ນດິນໄທທຸກຄົນ ສະຫຍາມເມືອງຍິມເນາະ. ສະຫຍາມເມືອງຍິມເນາະທຸກຄົນ. ບ່າວຕົ້ນກໍໄດ້ມາອາໄສບາລະມີ ໄດ້ມາອາໄສພະຄຸນຂອງແຜ່ນດິນເພິ່ນເນາະ ມາອາໄສບັນພະບຸລຸດຂອງເພິ່ນທີ່ປົກປັກຮັກສາພື້ນແຜ່ນດິນໄທໄວ້ເນາະ. ສຳລັບຄລິບນີ້ພວກເຮົາສອງຄົນກໍຊິຂໍກ່າວຄຳວ່າ ສະຫວັດດີຄັບຜົມ ສະຫວັດດີຄັບ.